ܘܡܟܬܝܒܝܢ ܒܫܡܐ ܠܐܘܢܓܠܝܘܢ ܩܕܝܫܐ. ܗܠܠܘܝܐ، ܗܠܠܘܝܐ. ܫܠܡܐ ܥܡܟܘܢ. ܥܡ ܪܘܚܟ. ܐܘܢܓܠܝܘܢ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ ܟܪܘܙܘܬܐ ܕܠܘܩܐ. ܫܘܒܚܐ ܠܡܫܝܚܐ ܡܪܢ، ܐܡܝܢ ܫܠܡܐ. ܩܡ ܠܗ ܡܪܝܐ ܒܐܢܝ ܝܘܡܬ̈ܐ ܘܙܠ ܠܗ ܒܩܠܝܠܘܬܐ ܛܘܪܐ ܠܡܕܝܢܬܐ ܕܝܗܘܕ، ܘܥܒܪܗ ܠܒܝܬܐ ܕܙܟܪܝܐ، ܘܕܪܐ ܠܗ ܫܠܡܐ ܠܐܠܝܫܒܥ. ܟܘܕ ܫܡܥ ܠܗ ܐܠܝܫܒܥ ܫܠܡܐ ܕܡܪܝܡ، ܪܘܙ ܠܗ ܝܠܐ ܒܟܣܗ، ܘܡܠܐ ܠܗ ܐܠܝܫܒܥ ܡܢ ܪܘܚܐ ܕܩܘܕܫܐ، ܘܡܥܝܛ ܠܗ ܒܩܠܐ ܥܠܝܐ ܘܐܡܝܪܗ ܬܐ ܡܪܝܡ: ܒܪܝܟܬܐ ܝܘܬ ܒܐܢܫ̈ܐ ܘܡܒܘܪܟܐ ܝܠܗ ܦܐܪܐ ܕܟܣܟܝ. ܡܢ ܐܝܟܐ ܝܠܗ ܐܕܝ ܕܐܬܝܐ ܗܝ ܡܕܣܬܐ ܐܕܝ ܠܓܒܝ؟ ܘܠܡܟܘܕ ܢܦܠ ܠܗ ܩܠܐ ܕܫܠܡܟܝ ܒܢܬܝܬܝ، ܒܦܨܚܘܬܐ ܪܒܬܐ ܪܘܙ ܠܗ ܝܠܐ ܒܟܣܝ. ܛܘܒܐ ܠܐܝܐ ܕܡܗܝܡܢܐ، ܡܢ ܣܒܒ ܒܬ ܟܡܠ ܡܢܕܝ ܕܦܝܫ ܠܗ ܐܡܝܪܐ ܛܠܗ. ܡܢ ܡܪܝܡ. فقالت مريم: تعظم نفسي الرب، وتهللت روحي بالله مخلصي، لأنه نظر إلى تواضع أمته. فها منذ الآن يعطيني الطوبى جميع الأجيال، لأنه قد صنع بي عظائم، القوي والقدوس اسمه، ورأفته إلى أجيال وقبائل لخائفيه. صنع الغلبة بذراعه وبدد المستكبرين بفكر قلوبهم. حط الأعزاء عن الكراسي ورفع المتواضعين. أشبع الجياع من الخيرات وأطلق الأغنياء فارغين. عضد إسرائيل عبده وتذكر رأفته، كما تكلم مع آبائنا، مع إبراهيم وزرعه إلى الأبد. وأقامت مريم عند إليشبع نحو 3 أشهر ورجعت إلى بيتها. ܘܫܘܒܚܐ ܠܐܠܗܐ ܐܡܝܢܐܝܬ. ܫܘܒܚܐ ܠܡܫܝܚܐ ܡܪܢ. ܐܚܘܢܘ̈ܬܝ ܘܚܬܘ̈ܬܝ ܥܙܝܙ̈ܐ، ܪܡܫܘܟܘܢ ܒܪܝܟܐ. ܐܝ ܬܪܝ ܝܘܡܐ ܝܠܗ ܬܚܡܘܢܐ ܡܐ ܡܟܪܙܢ. يمكن ܟܠܘܟܘܢ ܝܘܬܘܢ ܫܡܝܥܐ ܟܒܝܪܐ ܡܚܟܝܬܐ ܘܩܨܬܝܬܐ ܘܡܟܪܙܝܬܐ، خصوص ܡܪܬ ܡܪܝܡ. ܐܢܐ ܐܝܬ ܠܝ ܒܩܪܬܐ ܝܠܗ ܡܗܝܡܢܬܐ. ܐܝܬܢ ܐܢܫ̈ܐ ܓܘ ܐܕ ܥܠܡܐ ܟܐܡܪܝ ܠܝܬ ܐܠܗܐ. ܘܐܢܐ ܡܓܘܒܢ ܠܐܕ ܐܢܫ̈ܐ. مثبت لي إنه ܠܝܬ ܐܠܗܐ. ܐܝܒܘܟ مثبتت إنه ܠܝܬ ܐܠܗܐ. بما إنه ܠܝܒܘܟ مثبتوتو إنه ܠܝܬ ܐܠܗܐ، ܡܢ ܕܐܡܪܘܬܘ ܠܝܬ ܐܠܗܐ معناته ܐܝܬܠܘܟܘ مشكلة. مشكلة ܥܡ شخص ܕܐܠܗܐ. معناته ܠܐ ܝܘܬܘ ܒܦܗܡܐ. ܐܘ ܠܐ ܟܘܕܘܬܘ ܠܗ، ܐܘ ܟܘܕܘܬܘ ܠܗ ܡܢ ܚܕ ܐܘܪܚܐ معينة، ܠܐ ܠܟܠܝܗܝ ܐܢܫ̈ܐ ܟܝܒܐ ܝܠܗ. بس مجرد إنه ܐܝܬܢ ܐܢܫ̈ܐ ܟܒܥܝ ܕܐܡܪܝ إنه ܠܝܬ ܐܠܗܐ. يا عزيزي، ܐܝܬ ܕܐܡܪܬ ܠܝܬ ܐܠܗܐ، ܐܢܐ ܟܒܥܢ دليل. ܕܐܟܝ ܐܝܬ ܟܛܠܒܬ ܡܢܝ بالمقابل دليل مثبتن إنه ܐܠܗܐ ܝܠܗ موجود، ܐܢܐ ܟܛܠܒܢ ܡܢܘܟ ܡܝܬܝ ܠܝ دليل إنه ܐܠܗܐ ܝܠܗ موجود. فقضية ܟܠܗ ܓܒܐ ܕܐܠܗܐ. فܐܢܐ ܡܓܘܒܢ ܫܒܘܩܘ ܫܘܠܐ ܕܐܠܗܐ ܠܐܠܗܐ. ܐܝܬ ܥܒܘܕ ܫܘܠܘܟ، ܥܒܘܕ واجبوتܘܟ، ܥܒܘܕ أبحاث ܕܝܘܟ، ܐܝܟܐ ܟܒܥܬ ܡܛܬ ܡܛܝ، ܠܡܐ ܟܒܥܬ ܒܘ ܡܟܥܓܒ ܠܘܟ. ܫܒܘܩܘ ܐܠܗܐ ܕܥܒܕ ܫܘܠܗ. لأنه ܠܐ ܝܘܚ ܕܐܡܪܘܬܘ، ܠܐ ܝܘܚ ܐܚܢܢ ܐܝܒܢ ܟܦܝܫܘܚ ܐܠܗܐ، ܠܐ ܝܒܢ. محاولات ܝܠܗ كبيرة إنه ܒܪܢܫܐ ܟܒܥ ܟܦܐܫ، ܟܒܥ ܟܡܛܐ ܠܚܕ ܡܢܕܝ، يعني. فقضية ܕܡܪܬ ܡܪܝܡ ܝܠܗ قضية ܐܠܗܝܬܐ. ܐܝ ܝܠܗ ܡܚܟܝܬܐ ܠܐܟܐ. ܝܠܗ ܫܘܠܐ ܕܐܠܗܐ. ܠܐ ܝܠܗ ܫܘܠܟܝ ܘܠܐ ܫܘܠܘܟ ܘܠܐ ܫܘܠܐ ܕܐܝܡܐ ܚܕ ܡܢ ܟܠܝܗܝ ܒܪܢܫܘܬܐ. ܝܠܗ ܫܘܠܐ ܕܐܠܗܐ. ܘܐܚܢܢ ܗܡ ܡܫܝܚܝ̈ܐ ܝܘܚ ܡܗܘܝܡܢ̈ܐ ܒܓܘ ܡܪܬ ܡܪܝܡ ܘܡܗܘܝܡܢ̈ܐ ܒܓܘ ܐܠܗܐ ܘܡܗܘܝܡܢ̈ܐ ܒܓܘ ܝܫܘܥ ܡܫܝܚܐ. ܐܝ ܗܡ مرات ܠܐ ܝܒܢ قضية ܕܦܗܡܘܚ ܠܗ. لأنه قضية ܠܐ ܝܠܗ ܓܒܢ، ܠܐ ܝܠܗ ܡܢ ܒܬܪ ܕܡܪܝܡ. ܘܐܝܬ محاول ܠܗ إنه ܟܫܪܚܐ قضية ܕܡܪܬ ܡܪܝܡ ܡܢ ܒܬܪ ܕܡܪܝܡ. ܐܝܢܐ ܠܐ ܝܠܗ قضية، ܠܐ ܝܠܗ ܡܢ ܒܬܪ ܕܡܪܝܡ. قضية ܠܐ ܝܠܗ ܓܒܐ ܕܡܪܝܡ كشخص. قضية ܟܠܗ ܓܒܐ ܕܐܠܗܐ. فحتى ܟܦܗܡܘܚ قضية ܕܐܠܗܐ لازم، العفو، حتى ܟܦܗܡܘܚ قضية ܕܡܪܬ ܡܪܝܡ لازم ܟܦܗܡܘܚ قضية ܕܐܠܗܐ أولا. ܡܢܝ ܝܠܗ ܐܠܗܐ؟ ܐܠܗܐ ܒܒܐ ܕܒܒܘ̈ܬܢ ܐܒܪܗܡ ܘܐܝܣܚܩ ܘܝܥܩܘܒ، ܘܒܒܐ ܕܡܪܢ ܘܐܠܗܢ ܝܠܗ ܝܫܘܥ ܡܫܝܚܐ. فܐܠܗܐ ܒܥܐ ܠܗ ܒܓܘ ܙܒܢܐ ܕܒܪܢܫܘܬܐ، ܙܒܢܐ ܕܝܢ، ܒܥܐ ܠܗ إنه ܟܦܐܫ. ܟܦܐܫ ܠܗ وجود. ܒܥܐ ܠܗ إنه ܟܦܐܫ ܒܪܢܫܐ. فبما إنه ܐܠܗܐ ܝܠܗ ܐܠܗܐ، ܠܐ ܝܠܗ ܒܪܢܫܐ، ܐܝ لازم ܟܦܗܡܘܚ ܠܗ. ܝܠܗ ܐܠܗܐ، فܐܠܗܐ ܠܐ ܟܒܥ ܟܡܒܪ ܓܢܗ ܓܘ ܒܪܢܫܘܬܐ، ܓܘ ܚܕ ܡܢܕܝ ܐܝܒܗ ܢܘܩܨܢܘܬܐ. فܥܕܬܐ ܚܙܐ ܠܗ قضية ܐܠܗܝܬܐ ܘܐܡܝܪܐ إنه ܡܪܝܡ ܝܠܗ ܛܥܢܬܐ ܒܓܘܗ ܝܡܐ ܕܠܐ ܡܘܡܐ، ܕܠܐ ܚܛܝܬܐ. ܐܝ نقطة ܩܕܡܝܬܐ. ܡܪܝܡ ܝܡܐ ܛܥܢܐ ܒܓܘܗ ܕܠܐ ܡܘܡܐ. لأنه ܐܠܗܐ ܠܐ ܟܒܪܐ إنه ܒܕܪܐ ܓܢܗ ܒܓܘ ܚܕ ܡܢܕܝ ܐܝܒܗ ܚܛܝܬܐ ܐܘ ܐܝܒܗ ܢܘܩܨܢܘܬܐ. ܥܒܝܪܐ ܐܠܗܐ ܠܥܠܡܐ بواسطة ܡܪܬ ܡܪܝܡ. ܐܝ ܕܠܝܬ ܒܗ ܚܛܝܬܐ. لأن ܐܠܗܐ ܒܥܐ ܠܗ ܕܪܐ ܓܢܗ ܒܓܘܗ. موتا ܝܠܗ فساد. موتا. ܝܠܗ فساد. ܝܠܗ ܢܘܩܨܢܘܬܐ ܓܘ التركيبة البشرية، ܓܘ المكون البشري. ܝܠܗ ܢܘܩܨܢܘܬܐ. ܕܐܟܝ ܒܪܐ ܝܡܐ ܕܐܠܗܐ، ܝܡܐ ܕܡܫܝܚܐ، ܝܡܐ ܕܬܢܝܬܐ ܕܐܠܗܐ، ܐܕ ܝܡܐ ܟܦܝܫܐ ܓܘ فساد. ولهذا ܥܕܬܐ ܚܙܐ ܠܗ ܐܕ ܝܡܐ ܕܒܛܢܐ ܝܡܐ ܒܓܘܗ ܐܠܗܐ ܟܢܛܪܐ ܡܢ ܗܘܝܬܗ، ܦܐܕ ܐܠܗܐ ܟܦܐܫ ܢܛܝܪܗ حتى ܓܘ ܡܘܬܗ. ܠܐ ܟܒܪܐ ܦܝܫܐ ܓܘ فساد. ܝܡܐ ܕܐܠܗܐ ܠܐ ܟܒܪܐ ܦܝܫܐ ܓܘ فساد. ولهذا ܡܫܘܢܝܐ ܠܗ ܓܒܐ ܕܡܪܝܐ ܠܫܡܝܐ. ܐܝ القضية ܟܠܗ ܓܒܐ ܕܐܠܗܐ. ܐܝ ܐܚܢܢ ܡܘܚܟܝܢ ܩܕܡܝܬܐ لأنه مشكلة. التركيبة البشرية، المكون البشري، ܝܠܗ ܐܠܗܐ ܡܢ ܒܪܐ ܠܗ ܒܪܢܫܐ، ܕܪܐ ܠܗ ܪܫܐ ܥܠܝܠܐ. ܠܐ ܟܡ ܕܪܐ ܠܗ ܠܬܚܬ. مركز ܕܬܚܡܠܬܐ ܘمركز ܟܠ ܡܢܕܝ ܝܠܗ ܠܐܟܐ، ܓܘ ܐܕ ܪܫܐ. ܐܝ ܐܠܗܐ ܒܪܢܫܐ ܟܦܐܫ ܐܟܐ، ܐܝ ܡܢ ܥܠܝܠ، ܘܐܚܢܢ دائما ܝܠܗ ܬܚܡܠܬܐ ܡܪܬ ܡܪܝܡ ܝܠܗ قضية، ܒܣ ܝܠܗ قضية عبارة عن قضية جنسية، تكاثر. ܗܘܐ ܠܗ ܘܠܐ ܗܘܐ ܠܗ، ܦܝܫ ܠܗ ܒܟܪ ܘܠܐ ܦܝܫ ܠܗ ܒܟܪ. ܐܢܫ̈ܐ ܟܐܡܪܝ ܥܒܕ ܠܗ ܘܓܒܘܬܐ ܘܡܘܗܘܐ ܠܗ بعدين ܝܠܐ ܒܬܪܐ، ܘܐܢܫ̈ܐ ܟܐܡܪܝ ܘܡܐ ܟܐܡܪܝ ܘܡܐ ܟܥܓܒ ܠܗ ܕܐܡܪܝ ܫܘ ܕܐܡܪܝ. عزيزي، ܠܐ ܫܘܠܘܟ. ܝܘܬ ܒܡܚܝܐ ܓܘ ܐܠܗܐ، ܡܐ ܟܡܚܟܬ ܕܡܪܬ ܡܪܝܡ ܝܘܬ ܒܡܚܝܐ ܒܐܠܗܐ. ܐܝ ܫܘܠܐ ܕܐܠܗܐ، ܐܝ إرادة ܕܡܪܝܐ، ܠܐ ܝܠܗ إرادتܘܟ. ܠܐ ܡܬܚܡܠܬ ܪܚ، ܠܐ ܙܠܬ، ܡܪܝܐ ܐܠܗܐ ܕܐܡܪ ܦܘܫ ܥܠܝܠ ܡܘܚܘܟ. ܕܪܐ ܠܗ ܪܫܘܟ ܥܠܝܠ، ܠܐ ܟܡ ܕܪܐ ܠܗ ܠܬܚܬ. فلازم ܬܚܡܠܬ ܓܘ ܡܘܚܘܟ. ܬܚܡܠܬ ܒܥܠܝܘܬܐ. ܬܚܡܠܬ ܡܢܕܝܢ̈ܐ ܩܛܥ̈ܐ. ܠܐ ܡܬܚܡܠܚ ܓܘ ܡܪܬ ܡܪܝܡ، ܓܘ ܡܢܕܝܢ̈ܐ ܕܦܓܪܢܝܐ، ܕܒܪܢܫܘܬܐ. ܡܪܬ ܡܪܝܡ ܠܐ ܝܠܗ، ܐܠܗܐ ܟܡ ܥܒܕ ܠܗ ܠܐ ܝܠܗ من خصوصية ܕܒܪܢܫܘܬܐ. ܐܠܗܐ ܟܡ ܥܒܕ ܠܗ من خصوصية ܕܐܠܗܐ. ܪܘܛܝܐ ܟܐܡܪܝ ܥܒܕ ܠܗ ܘܓܒܘܬܐ ܘܚܠܨ ܠܗ، ܘܚܕ ܦܛܪܟ ܕܐܡܪ ܝܠܗ ܓܘ ܠܒܗ. ܒܬܘܠܘܬܐ ܕܡܪܬ ܡܪܝܡ ܓܘ ܠܒܗ. ܣܝ، ܡܥܢܝܬܐ ܠܐ ܝܘܬ ܦܗܝܡܐ ܗܝܡܢܘܬܘܟ ܡܢ ܟܘܬ. ܕܐܟܝ ܝܘܚ ܡܗܝܡܢܬ ܓܘ ܝܫܘܥ. ܕܐܟܝ ܝܘܚ ܡܗܝܡܢܬ ܓܘ ܐܠܗܐ. ܘܕܐܡܪܬ ܡܪܬ ܡܪܝܡ ܝܠܗ ܒܬܘܠܬܐ ܓܘ ܠܒܗ. ܝܐ ܒܐ. ܕܐܟܝ ܐܬܐ ܠܗ ܐܠܗܐ ܠܓܒܘܟ ܠܥܕ؟ ܕܐܟܝ ܥܒܪܗ ܝܫܘܥ ܠܓܒܘܟ؟ ܡܥܢܝܬܐ ܐܠܗܐ ܐܝܬ ܒܗ ܢܘܩܨܢܘܬܐ. ܐܝ ܕܐܟܝ ܝܘܚ ܡܚܬ ܓܘ ܐܠܗܐ؟ ܡܢ ܡܚܬ ܡܪܬ ܡܪܝܡ ܝܘܬ ܒܡܚܝܐ ܓܘ ܐܠܗܐ. ܘܐܝܡܢ ܡܫܝܚܝܐ ܠܐ ܟܦܗܡ ܠܗ، ܡܥܢܝܬܐ ܠܐ ܝܠܗ ܡܗܝܡܢܐ، ܡܥܢܝܬܐ ܠܐ ܟܦܗܡ ܗܝܡܢܘܬܐ. ܦܐܚܢܢ، يعني، ܐܢܫ̈ܐ كبيرة ܚܫܒܝ ܗܘܘ إنه ܐܚܢܢ ܒܥܒܕܐ عبادة ܬܐ ܡܪܬ ܡܪܝܡ. ܐܚܢܢ ܡܩܕܫܘܚ ܡܪܬ ܡܪܝܡ. ܠܐ ܝܘܢ ܐܢܐ ܡܩܕܘܫܗ. ܐܠܗܐ ܟܡ ܩܕܫ ܠܗ. ܐܝ ܫܘܠܐ ܓܒܐ ܕܐܠܗܐ، ܠܐ ܝܠܗ ܓܒܘ، ܠܐ ܝܠܗ ܓܒܝ ܐܢܐ، ܘܠܐ ܓܒܟ، ܘܠܐ ܓܒ ܘܠܐ ܚܕ ܡܢܢ. ܓܒܐ ܕܐܠܗܐ، ܐܠܗܐ ܟܡ ܩܕܫ ܠܗ، ܐܠܗܐ ܟܡ ܢܛܪܗ، ܐܠܗܐ ܟܡ ܫܒܩ ܠܗ إنه ܦܝܫܐ ܝܡܗ. ܦܐܢܐ ܟܣܓܕܢ ܬܐ ܝܡܐ ܕܐܠܗܐ. عبدن يمة دآلهة، ومهيمنن بجو يمة دآلهة. يمة، آلهة كم عبد له يمة. فلازم فهمخ له من بار دآلهة، لا من باري ولا من باروخو ولا من بار ولا خا من ريشانة دعدة ما كبت محكة مرت مريا. قضية كلها قيرة دآلهة. فشوقنوخو جو أذ رازا متخملوتو بأذ محكياتا، وكل خا منن لازم كعايد صياغة دهيمنوتي دخ دآلهة كبل. لا دخ دآنت كبل، ولا أختو، ولا أي خا. كاوخ مهيمنة يمة